ସମସ୍ତେ ଅଛନ୍। ତେଣୁ କାଁ ହେଇଛେ? 2024ର ଗୁଟେ ଗୀତ ଲେଖିଛନ୍ ଆମର ଗୁରୁ ବିପିନ ଦା। ବାବୁରେ, ସେଇ ଦଣ୍ଡରତ୍ନ ଦଣ୍ଡ ମହର୍ଷି ବିପିନ ଦା କାଁ କରିଛନ୍? 2024ର ଗୁଟେ ନୂଆ ଗୀତରେ ଲେଖିଛନ୍। ବାବୁରେ, କେନ୍ତା ବତରେ ଜାଣିଛୁ? ଇଟା ହଉଛେ ମିଛ ମାୟାର ସଂସାର। ସଂସାର। ବାବୁରେ, ଇଟା ହଉଛେ ମାୟାର ଦୁନିଆ। ମାୟାର ଦୁନିଆ। ଏ ମାୟା ଦୁନିଆରେ କାଁ ହେଇଛେ ଜାଣିଛୁ? ହଁ, ମା। ଏ ବାବୁ, ଏ ଦିନେ ଏନେ ପାରୁଛୁ ନାମ ଧରି ରେ ସବୁ, ଏ ସବୁ ଦେଲୁ ପାଶୋରି। ଏ ଦେଖୁ ଦେଖୁ ଦିନ ଯିବା ସରି। ହଁ, ହଁ। ଏ ଦେଖୁ ଦେଖୁ ଦିନ ଯିବା ସରି ରେ ସବୁ, ଏ ସବୁ ଦେଲୁ ପାଶୋରି। ଆଚ୍ଛା। ଆରେ ମୂଢ଼ ମନ ହେଲୁ ଧନ ଧନ। ଆରେ ମୂଢ଼ ମନ ହେଲୁ ଧନ ଧନ ହେଲୁ। ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ଏ ତୁଇ ତୋର ଭାଇକେ ହେଲୁ ଭଗାରି। ଏ ତୁଇ ତୋର ଛାଡ଼ି। ବାବୁରେ, ମାଝି ନିକେ କାହିଁ ଯାଉଛୁ? ଏ ତୁଇ ତୋର ଭାଇକେ ହେଲୁ ଭଗାରି। ଏ ତୁଇ ତୋର ମାକେ ଦେଲୁ ପାଶୋରି ରେ ଦିନେ, ରେ ଦିନେ ନେ ପାରଲୁ ଧରି। ବାବୁରେ, ହେଇଛି ଜାଣିଛୁ? ଇଟା ସେ ଗର୍ଭଧାରୀ ମାତାର କଥା କହୁଛେ। ବାବୁରେ, ଯେତେବେଳେ ତୋତେ ଗର୍ଭରେ ଧରିଥିଲା ସେ ମା, ଖାଇ ନି ପାରୁଥାଇ, ଶୁଇ ନି ପାରୁଥାଇ, ଚାଲି ନି ପାରୁଥାଇ। ବାବୁରେ, ସେ ମା କେନେ ବସମି ବୋଇଲେ ଭଲସେ ବସି ନାଇଁ ପାରୁଥାଇ। ଯେତେବେଳେ ମାତୃ ଗର୍ଭରେ ଥିଲୁ, ଏ ବାବୁ, ସେ ମାତୃ ଗର୍ଭର କଥା ଇହାଦେ ଭୁଲି ଯାଇଛୁ। ଭୁଲି ଯାଇଛୁ। ତ ତେଣୁକରି କାଁ ହେଇଛେ? କାଁ ହେଇଛେ? ସେ ଦୀପକ ବାବୁର ସର୍ବଶ୍ରେଷ୍ଠ ଖଣ୍ଡନ କରୁନ୍ ସେ ମା ମାହେଶ୍ୱରୀ, ମା ସୁରେଶ୍ୱରୀ, ମା ଦଶଭୁଜା, ମା ମାଣିକେଶ୍ୱରୀ। ବାବୁରେ, ସେଇ ମା ସରସ୍ୱତୀ ବା ଗଣେଶ ବାବା, ତାଙ୍କୁ ଆଶୀର୍ବାଦ କରୁନ୍, ବୁଦ୍ଧି ବିଦ୍ୟାରେ ପ୍ରବୀଣ ହଉନ୍ ମୂଳାନନ୍ଦ ଏକ ବାର। ହରି ବୋଲ। ବୋଲ, ଆଉ ଏକ ବାର। ହରି ବୋଲ। ବୋଲ, ପ୍ରେମ ସେ ଆଉ ଏକ ବାର। ହରି ହରି ବୋଲ। ବାବୁରେ, ତ ତେଣୁକରି କାଁ ହେଇଛେ? ଏ ବାବୁ, ସେ ମା କଥାକେ ତୁଇ ଭୁଲି ଯାଇଛୁ ଆଜି। ଭୁଲି ଯାଇଛୁ। କାଁ ହେଇଛେ ଜାଣିଛୁ? ହଁ ପିଲା। ଇଟା ହଉଛେ ମିଛ ମାୟାର ସଂସାର। କେହି ନୁହନ୍ତି। ଇ ମାୟା ଜାଲେ ଆମେ ଘାଟି ହେଇକି କାଁ କରିଛୁ? ହଁ, ହଁ। ଏ ଦିନେ ଏନେ ପାରୁଛୁ ନାମ ଧରି, ଏ ଦିନେ ଏନେ ପାରୁଛୁ ନାମ ଧରି ରେ ସବୁ, ଏ ସବୁ ଦେଲୁ ପାଶୋରି। ଆରେ ମୂଢ଼ ମନ ହେଲୁ ଧନ ଧନ, ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ବାବୁରେ, ତୁଇ ତୋର ଭାଇକେ ହେଲୁ ଭଗାରି। ଭାଇକେ ହେଲୁ ଭଗାରି। ହେଲୁ ପାଶୋରି। ବାବୁରେ, ମାତୃ ଗର୍ଭରେ ଯେତେବେଳେ ଥିଲୁ 10 ମାସ 10 ଦିନ, ସେ ସମୟରେ କାଁ ହେଇଛେ? ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ପାଲୁଛି, ତାହାକୁ ପାଲୁଛି। ବାବୁରେ, କେଡ଼େ ଦୁଃଖେ ମା ବୁଆକେ ଜନ୍ମ କରିଛନ୍। ଏ ବାବୁ, ଯେତେବେଳେ ତୁଇ ହିଟି ପଢୁଥିଲୁ, ତୋର ବାବା ସାଙ୍ଗେ ଯେତେବେଳେ ଗାଧି ଯାଉଥିଲୁ, ହଁ। କି ବୁଲି ଯାଉଥିଲୁ, ହଁ। କି ଖେଲି ଯାଉଥିଲୁ ବାବୁରେ, ହଁ। ତୋର ପିଛନେ ଟିକେ ଧୁଇଲ ଲାଗିଗଲେ ତୋର ପୁଅ କେନ୍ତା, ମୋର ପୁଅର କଥା କେନ୍ତା ଭାବବେ ଜାଣିଛୁ? ହଁ। ଏ ବାବୁ, ମୋର ପୁଅକେ ମୁଇଁ ଯେନ୍ତା କରୁଛେ କହୁଛେ। କେନ୍ତା କରୁଛୁ? ତାର ପିଠି ଧୁଇଲକେ ପୁଛି ଦେସି। ପୁଛି ଦେସି। ବାବୁରେ, କାଲକେ ବୁଢା ହେଲେ ମତେ ହେ ସବୁ ଏନ୍ତା କରବା କେଁ? କରବା କେଁ? ନାଇଁ କରି। ବାବୁରେ, ହଁ। କେଡ଼େ ଦୁଃଖେ ମା ଜନ୍ମ କରିଛେ, କେତେ ଅଳି ଅଦଳି ସହିଛେ। ହଁ। ବାବୁରେ, ଯେତେବେଳେ ବଡ଼ ହେଇଗଲା ମାକେ କାଁ କରିଛୁ? କାଁ କରିଛୁ? ଲାତ ମାରିକି ଘରୁ ଖେଦି ଦଉଛୁ। ହଁ, ହଁ, ହଁ। ତ ତେଣୁକରି କାଁ ହେଇଛି? କାଁ ହେଇଛି? ଆରେ କେଡ଼େ ଦୁଃଖେ ମା ବୁଆ ଜନ୍ମ କଲେ, ତାହାକୁ ନେ ପାରୁଛେ। ଆରେ ହେଲେ ମାଇଝିର କଥାକେ ଏ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ଯେତେବେଳେ ତୋର ପୁଣି ତିହାର ପଡ଼ିଯାଇଛେ, ତୋର ମାଇଝି ତାର ମା ଘରକେ ବାହାରୁଛେ, ବାବୁରେ, କାଁ ବଲବା ଜାଣିଛୁ? ଆଗୋ ନିନିର ବାପା, ଇଥର ଶାଢ଼ୀ ନି ଘିନୁ କାଁ ଗୋ? ନି ଘିନୁ କାଁ? ସବେ ଘିନଲେ, ଆମର ସାନ୍ଟା ଘରେ ପରେ 25,000 ଦେଇକି ଶାଢ଼ୀ ଘିନିଛନ୍। ତମର ସାନ୍ଟା ଘରେ? ହଁ। ଆମର ସାନ, ନାଇଁ, ନାଇଁ, ଆମର ସାନ୍ତିଆର ଘରେ ବୋଲୁଛେ। ହଁ। ତାର ଅର୍ଥ କାଣା ହେଇଛେ? ହଁ। ମୋର ସାନ୍ତିଆର ବୋଲେ ସେ ଆମର କାଁ ବୋଲୁଛେ, ଜାଣିଛୁ କାଁ? କାଁ ବୋଲୁଛେ? ଆମର ଗଣେଶର ଘର। ହଁ। ଆମର ଗଣେଶର ଘର 25,000 ଦେଇକି ଘିନଲେ। ହଁ, ଆର୍ ତମ ଆର୍ ମୋର ଲାଗି ଶାଢ଼ୀ ଗୋଟେ ନାଇଁ ଘିନ। ହଁ। ମୁଇଁ ହେନ୍ତି ଯିମି ମୋର ମାଇ ଘରକେ। ମୋର କମାନି କେତେ, ତୋର କମାନି କେତେ, ଫେର୍ ଜାନୁଛୁ କି? ଯେ ବାବୁରେ, ହଁ। କାଣା ହେଇଛେ ଜାଣିଛୁ? ହଁ। ଏ ବାବୁ, ହଁ। ଯେତେବେଳେ ହେ କଥା କହିଛେ, ହଁ, ହଁ। ତୋର ମନ ହେଲେ ଭଲ ଲାଗୁଛେ? ମାହାଜି ମାନେ ଆର୍ ବୁଝବେ କାଁ ସେଟା? ଭାଇ ଜୋତିଆ ଯେତେବେଳେ କରି ଯାଏସନ୍, ହଁ। ବାବୁରେ, ହଁ। ସମସ୍ତେ ହେଇକରି ଭାଇ ଜୋତିଆ କରସନ୍, ମା ମାନେ ବସିକରି, ହଁ, ହଁ। ଭଉଣୀ ମାନେ ବସିକରି। ହଁ। ଏ ବାବୁ, ହଁ। କେନ୍ତା କରିବେ ଜାଣିଛୁ? କେନ୍ତା କରିବେ? କିଏ ସୁନାର ହାର ପିନ୍ଧିଛେ, ହଁ। ବାବୁରେ, ହଁ। କିଏ ଡାଇମଣ୍ଡ ହାର ପିନ୍ଧିଛେ, ହଁ। ଯାହାର ଯେତ୍କି ଶକ୍ତି। ହଁ, ହଁ। ଏ ବାବୁ, ହଁ। ସମସ୍ତେ ପିନ୍ଧିକରି ଆସିଛନ୍, ସମସ୍ତେ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧିକରି, କିଏ ନୂଆ ଶାଢ଼ୀ ପିନ୍ଧିକରି, ହଁ। ବାବୁରେ, ହଁ। କିଏ ଯେ ନୂଆ ସ୍ୟାଣ୍ଡେଲ ମାରିକରି ଆଇଛେ। ତୁଇ ହେଟା ସୁନା ଅଳଙ୍କାର ଉଲେ ହେଇଛୁ, ମୁଇଁ ନାଇଁ ଏଇଟା ଫଟା ଧୋତି ଗୁଟେ ପିନ୍ଧିକରି ବୁଲୁଛେ। ନାଇଁ, ଠିକ୍ କହୁଛୁ। ହଁ। ତେଣୁକରି କାଁ ହେଇଛେ? ହେଲେ ମାଇଝିର କଥାକେ ଏ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। କେନ୍ତା କରବୁ ଜାଣିଛୁ? ବାବୁରେ, ତୁଇ 20,000, 25,000, 40,000 ଯାହା ପାରଲେ ଘିନି ଦେବୁ ଶାଢ଼ୀ। ହେଲେ ତୋର ମା ଯେନ୍ ତତେ ବାବୁରେ, ଯେତେବେଳେ ଖାଇକରି ସ୍କୁଲକେ ପାଠ ପଢି ଯାଉଥିଲୁ, ହେ ମା କାନି ପଡ଼ତି ଏନ୍ତା ତତେ ହାୟ ଲାଗୁଥିଲା। ଆଜି ସେ ମା ଗନ୍ଧି ବାସି ଗଲା ଯେ, ସେ ମାକେ ଶାଢ଼ୀ ତ ଦୂରର କଥା, ଏ ଫଟା ଚପଲ ଯେନ୍ ମାରିକି ନିକା ରସି କଠେଇକି ଯେନ୍ ଯାଉଛେ ଆଉଛେ, ହେଟା ବି ତ ଆଖି ନାଇଁ ଫୁଟୁଛେ। ବାବୁରେ, ହେଲେ କାଁ ହେଇଛେ? ହେଲେ ମାଝିକେ ଯଦି ତୁତେ 25,000 ପଡୁ, 30,000 ପଡୁ, କାଏଁ ପାଟ ଘିନିବୁ ବୋଲବୁ? ବାବୁରେ, ଆର୍ କେନ୍ତା କରବୁ ଜାଣିଛୁ? ଆମର କଣ୍ଟାମାଲର ବଡ ହୋଲସେଲର ଦୁକାନକେ ଯିବୁ। ଆର୍ କେନ୍ତା କରବୁ? ଏ ଶାଢ଼ୀ ଘିନି ଦେବୁ ବାରି ବାରି। ଘିନି ଦେବୁ ବାରି ବାରି। ଘିନି ଦେବୁ ବାରି ବାରି। ବାବୁରେ, ତୁଇ ତ ମାୟା ଜାଲେ ଛନ୍ଦି ହେଇଛୁ, ଆର୍ ତୁଇ କେତେବେଳେ ପିତା ମାତାଙ୍କର ଦୁଃଖ ବୁଝଲୁ? ବାବୁରେ, ପିତା ମାତାଙ୍କ ଯୁକ୍ତ କାଳେ ବିଧି ଯା ଲେଖିଛି କପାଳେ। ବାବୁରେ, ଯେନ୍ତା କର୍ମ କରିବୁ ସେନ୍ତା ଫଳ ପାଇବୁ। ଛବିଳ ମଧୁବର୍ଣ୍ଣରେ ପଦଟି ଲେଖା ଅଛି। ମଧୁସୂଦନ ରାଓ ଲେଖିଛନ୍। ଆରେ ପିତା ମାତା ଠାରୁ ଇ ବଡ଼ ଦେବତା କେ ଇ ସରଗ ରାଇଜେ ନାହିଁ। ବାବୁରେ, ପିତା ମାତା ଠାରୁ ବଡ଼ ଦେବତା କେ ଇ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟକ ଆସିନେ ଏ ବିପଦ କରିବା ପାଇଁ। ବାବୁରେ, ତେଣୁ କାଁ ହେଇଛେ? ଆରେ ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟକ ଆସିନା ଏ ବିପଦ ସଂସାରେ କେହି ନାଇଁ। ବାବୁରେ, ସମସ୍ତ ପୁରାଣ ଶାସ୍ତ୍ର ପୁସ୍ତକରେ ଲେଖା ଅଛେ। ବାବୁରେ, କାଣା ହେଇଛେ ଜାଣିଛୁ? ଆରେ ମନ ଚିହ୍ନେ ବାପ, ମନ ଚିହ୍ନେ ବାପ, ଆର୍ ମା ଚିହ୍ନେ ବାପ। ତେଣୁକରି କାଁ ହେଇଛେ? ଏ ବାବୁ, ଆରେ କୁଟୁମର ଜନାଲେ ଘାଟି ହେଉଛୁ ନ, ଏ ଝୁମୁରା ନି ଲାଗେ ତତେ ରେ, ବୁଢ଼ା ଝୁମୁରା ନି ଲାଗେ ତତେ। ତତେ ଲାଗୁଛେ ବୋ। ହଁ। କାହିଁ ରହଲା ନ କାନପୁର ଆର୍ କାହିଁ ରହଲା ନ କଟମାଲ, କେନ୍ତା ଦୌଡ଼ିଛୁ? ବାବୁରେ, କାଣା ହେଇଛେ ଜାଣିଛୁ? ହଁ। ଇ କୁଟୁମର ଜଞ୍ଜାଲ ତତେ ଘାଟି ହେଇକି ମାରି ଦେଉଛେ। ହଁ। କେନ୍ତା କରି ଜାଣିଛୁ? ଆରେ କୁଟୁମର ଜଞ୍ଜାଲ ଘାଟି ହେଉଛୁ ନ, ଝୁମୁରା ନି ଲାଗେ ତତେ। ଯେତେବେଲେ ମୁଇଁ ଟୋନ୍ ନାଚିକରି ଘରକେ ଫିରସି, ମୋର୍ ଛୁଆ ପିଲା କାଁ କରସନ୍? ଟୋକନ ମୋର୍ ବେଗକେ ଟାଙ୍ଗି ଆସନ୍। ହଁ। ଟାଙ୍ଗି ଦେଖସନ୍। ହଁ, ହଁ। ହେଲେ ମୋର୍ ମା କେନ୍ତା କରସି? କେନ୍ତା? ମୋର୍ ବୁଆ କେନ୍ତା କରସି ଜାଣିଛୁ? ହଁ, ହଁ, ହଁ। ମୋର୍ ବୁଆ ଘ ମୋର୍ ଗଲା ମୁହଁକେ ଦେଖବା। ହଁ। ବାପ, ହଁ। ଆଜି ତୋର ମୁହଁ ଶୁଖି ଯାଇଛେ ପୁଅ। ଶୁଖି ଯାଇଛେ ପୁଅ। କାଲି ରାତି ନି ଖାଇ କେଁ? ହଁ, ହଁ। ତାରପରେ ମା ଦେଖବା ପେଟକେ। ପେଟକେ। ବାବୁ ଏ, ହଁ, ହଁ। ମୋର୍ ପୁଅର ତ ପେଟ ତ ଲେକ୍ ଲେକ୍ କରୁଛେ କା? ଲେକ୍ ଲେକ୍ କରୁଛେ କା? ନାଇଁ ଖାଇବା କାଁ ଏଇଟା? ହଁ, ହଁ। ତାର କୁଟୁମ ଲାଗି କେତେ ଘାଟି ହଉଛେ ମୋର୍ ପୁଅ। ଇ କଥା ଚିନ୍ତା କରବା। ହଁ। ହେଲେ ବାବୁରେ, ମାହାଜି କେନ୍ ଟିକେ ଦେଖବା। ହଜା ପୁଚକା ଯେନ୍ ଧରିକି ଯାଇଥିବୁ, ହଁ। ତୋର ପିଲା ଛୁଆ ସେଟା ତୋର ରେପି ନେବେ। ହଁ। ହେତେବେଲେ ତୋର ଟୁଣା ନାଇଁ ବାହାରେ। ଏ ମୋର୍ ମା କେ ଗୁଟେ ଦେବ, ତମେ ମୋର୍ ବା କେ ଦେବ ଗୁଟେ ବା। ହଁ, ହଁ, ହଁ। ଇ କଥା ନାଇଁ କହୁ। ହଁ, ହଁ। ହେଲେ କାଣା ହେଇଛେ? କାଣା ହେଇଛେ? ସେ ଯେତେବେଲେ ଭତ୍ତା ଟଙ୍କା ପାଇବା, ହଁ, ହଁ। ବାବୁରେ, ହିସାବ କରିଦେଉ 15 ତାରିଖ କେ। ହିସାବ କରସୁଁ ଆମେ 15 ତାରିଖ କେ। ହଁ, ହଁ। ମୋର୍ ବୁଆ ତ 500 ପାଉଛେ, ମୋର୍ ମା ତ 500 ପାଉଛେ, ହଁ। 5 500 ହେଲେ 1000 ଟଙ୍କା ପାଉଛନ୍। ହଁ। ମୋର୍ ବୁଆ ମା ଯେନ୍ 1000 ପାଉଛନ୍। ଆଗୋ ମା, ଆଜି ଏନ୍ତା ହେଲା ଗୋ। ହଁ, ହଁ। ଆର୍ ଦେଇଥା ତ ଟଙ୍କା 500 ଦେ। ତତେ ନାଇଁ ଦେମି କେନ୍ ଟଙ୍କା ନାଚିକିରି ଆଇଲେ? ଆରେ ଦେମି ଯେ। ସେ 500 ତାନୁ ମାଗି ଆନୁଛେ। ହଁ, ହଁ। ବାବୁ ଏ, ହଁ। ସେ ଭାଙ୍ଗ କରବା, ଘୋଡ଼ାକୁ କରବା। କେତେବେଳେ ତାର ଭଲ ମନ୍ଦ ଯେ ଖାଇମି ବୋଲି ରଖିଥିବା। ହେଲେ ସେ ପଇସା କେ ବି ଆମେ ଧରି ଯାଉଛୁ। ହଁ, ହଁ, ହଁ। ହେଲେ ଦେବାର ନାଇଁ କି କେତେବେଳେ? ବାବୁ ଏ, ମାର ମମତା ପଣତ ଛାଇ। ସୁଖ ଦୁଃଖ ଦୁନିଆର ସାରା ସେହି। ଇ ମାର ପଣତ ଛାଇ ହଉଛେ। ହଁ, ହଁ। ଇ ବିପଦରୁ ସେ ତରବାର ଲାଗି, ହଁ, ହଁ। ବାବୁରେ, ହଁ। ମାର ପଣତ ଛାଇ ଦରକାର। ଦରକାର। ତେଣୁ କାଁ ହେଇଛେ? ହଁ। ଆରେ କୁଟୁମର ଜଞ୍ଜାଲେ ଘାଟି ହେଉଛୁ। ଆମର ଘରେ ବିପିନ ଜାଲ କାଁ ବୋଲିଛନ୍? କାଁ ବୋଇଲେ? ଆରେ ବିପିନ ବୋଲୁଛେ, ହେତା ବୁତୁଇ ଦିନେ, ହେତା ବୁତୁଇ ଦିନେ, ହେତା ବୁତୁଇ ଦିନେ। କେନ୍ ସମୟରେ? ହଁ, ବାବୁରେ, ହଁ, ତତେ ଜହନ୍ନେ ବାପି ମାରି। ଜହନ୍ନେ ବାପି ମାରି। ତତେ ଜହନ୍ନେ ବାପି ମାରି। ତେଣୁକରି ବାବୁରେ, ଏଇ ବୁଆ ମାକେ ଯେ ସେବା ନାଇଁ କଲା, ସେ ମଣିଷ ମଣିଷରେ ପରିଣତ ନୁହେଁ। ବାବୁରେ, ଯାହାର ଲାଗି ସାରା ସଂସାର ଦେଖଲା, ଯାହାର ଲାଗି ସାରା ଦୁନିଆ ଦେଖି ପାରଲା। ବାବୁରେ, କାହିଁ କାନପୁର, କାହିଁ କଣ୍ଟାମାଲ, କାହିଁ ଲକ୍ଷ୍ମୀମୁଡ଼ା, କାହିଁ କଣ୍ଟାମାଲ। ବାବୁରେ, ସେ ପିତାମାନେ ତାଙ୍କର ଲାଗି ଆଜି ଷ୍ଟେଜରେ ଆମେ ଠିଆ ହେଇପାରିଛୁ। ତେଣୁକରି କାଁ ହେଇଛେ? ଏ ବାବୁ, ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ମୁଇଁ ତ ଭକ୍ତର ମନ।